ሰላምትና ትብጽሐኩም፣ እት ረይም ወቅርብ እንደ ገአኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ እንደ አትሌኮ አክባር ቀድም እግልኩም ወአሰልፍ ህዬ ለዐባይ አርእስም። አምዕል ሹሀዳእ ኤረትርያ እት ቀበት ዐድ ወካርጅ ዘከረት። ዲብ አቅሊም ዐንሰባ ሰዳይት ዓኢላት ሹሀዳእ ደፈዐት። እት ሙዴርየት ሐልሐል ዘልመት ዝላም ደማር አጅሬት። ትርክ ኢመስኩበት ሊብያ እግል አትሀድኦት ምስል ኢጣልያ ትከድም። ቅብላት ግብለት ኮርያ ደዓያት ክምሰል ትነሽር ተሐዝር። መጃል ዓፍየት አፍጋኒስታን ክምሰል ደምዐ ተቃሪር ለደውለት ወዴሕ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። 20 ጁን አምዕል ሹሀዳእ ኤረትርያ እት ቀበት ዐድ ወካርጅ እብ ሐበን ዛይድ ዘከረት። ቀለስ ሰዓት 8 አስቡሕ እት መቅበረት ምሕርበት አስመረ ዲብ ለገብአት እት ከርዕ ዕንቦባ ሌጣ ለተሐደደት መናሰበት ፊቃዶ ረስምየት፣ ርኢስ ኢሳያስ አፈወርቂ ሕዝመት ዕንቦባ ከረ። እት ኩለ አቃሊም ዐድናመ ለናይ ዝክረት መራሲም እት መቅበራት ሹሀዳእ ዕንቦባ እብ ክርየት ቱ ለገብአ። ዮም አዝህር አክል ሕድ ሰዓት 1 ክም ተመት ህዬ፣ ለልሙድ እብ ክርን ገቢል ወቴሌቪዝዮን ኤረትርያ ሙባሽር ለልጠለቅ፣ እት ቀበት ዐድ ወካርጅ ለነብሮ ምዋጥኒን እት አብያቶም እንደ ህለው፣ እብ ሽዑሮም ሹሀዳኦም ለፈቅዶ ዲቡ ናይ ሐቴ ደቂቀት በርናምጅ ዝክረት ሹሀዳእ ገብአ። ማሌ 19 ጁን ምን ገጽ ምሴ ሸዐብ እግለ እብ ወጠንያይት ልጅነት አዕያድ ለፈግረ መሕበራይ መትረያም እት ሕሳብ ለአተ መምርሕ እንደ ሐሸመ፣ ክል ጼዋ ዲብ ቤታ ሸምዕ እንደ አብርሀት ሹሀዳሃ ትትዘከር ማስየት ተ። ኤሪ ቲቪ ወክርን ገቢል ኤረትርያ 19 ወ20 ጁን ኩል በራምጃተን ዲብ ዝክረት ለቃልየት አምዕል ሹሀዳእ እንደ ቃነያሁ፣ እብ መዓወነት ውዛረት እዕላም፣ ውዛረት ድፋዕ፣ መፈወድየት ዓዳት ወርያደት፣ መክተብ ህጅረት ወጅንስየት፣ ፖሊስ ኤረትርያ፣ ማሕበር ወጠን ሸባባት ወደረሰ ኤረትርያ ወእዳረት አቅሊም ምግብ ለዳላ አፍላም ወሳይቅ፣ ድራማታት፣ አሽዓር ወሐልየት ለከምክም ጽበጥ ጠልቀ ህሌ። ዲብ አቃሊም ግብለት፣ ቅብለት በሐር ቀያሕ፣ ዐንሰባ፣ ጋሽ ባርካ ወግብለት በሐር ቀያሕ፣ ማሌ 19 ጁን፣ ሸዐብ ዲብ አብያቱ ሸምዕ እንደ አብርሃ፣ ሹሀዳሁ ዲብ ፈቅድ ክም አምሰ፣ ዮም 20 ጁን ህዬ፣ እብ ደረጀት አቃሊም ዲብ መንደፈራ፣ ባጽዕ፣ ባርንቶ፣ ከረን ወዐሰብ ለገብአት፣ ዲብ ክርየት ዕንቦባ ሌጣ ለተሐደደት ዝክረት፣ መስኡሊን ናይለ አቃሊም ዲብ መቅበረት ሹሀዳእ ዕንቦባ ከረው። እሊ ክም እለ ዲብ እንቱ፣ ኤረትርዪን ስካን አቡዘቢ ወዱበይ ኢማራት፣ እተ ክምሰልሁመ አዶሐ ቀጠር፣ ዝክረት 20 ጁን አምዕል ሹሀዳሆም እብ ሐበን ፈቅደዋ። ለእብ አብርሆት ሸምዕ ለገብአ ዝክረት፣ ምስል ለህሌት ሓለት ገሽለት ኮሮና፣ ቃኑን ናይለ ለነብሮ ዲበን ድወል እባ ለሰምሖ አግቡይ ክም ገብአት፣ ምነ ድወል ለበጽሐተነ ሐብሬ ትወዴሕ። ዲባ እብ ሕድድት መሻረከት ለገብአ በርናምጅ፣ 20 ጁን ሸምዕ እብ አብርሆት ሌጣ እንዴ ገብእ፣ እግል ሹሀዳእና እንደ ደዔና ፊናሆም ዲብ ፍዕል እግል ነአውዕላ፣ እተ ክምሰሌሁመ ዲባ ለሐልፈ ሄራር ነፍስና ለእንፈትሽ እተ አምዕል ክምሰልታ ለሸርሕ በርናምጅ ቀርበ። ሐብሬ። እት አቅሊም ግብለት በሐር ቀያሕ ባካት ዐሰብ እታ ልትረከብ መርከዝ ለልምድት ናይ መከልከሎት ወቅቶም ለአትመመው ምዋጥኒን፣ ዮም 20 ጁን እታ ለገአ ናይ ላቦራቶሪ መርመራታት ኦሮት ነፈር እብ ኮሮና ቫይረስ ክምሰል ጸበጣ ተአመረ። እሊ መዋጥን እሊ እት ሐልፋ ሳምኖታት ምን ጅቡቲ ለአቅበላቱ። ክማ ልሸረሕ ለአስመና፣ ሐረከት ሸዐብ ምን ሐተ ደውለት አስክ ብዕደት ደውለት ክሩዕ ምንመ ሀላ፣ ትንከር በህለት እቅባለት አንፋር ምን ግዋረ ድወል በህለት አቶብያ፣ ሱዳን፣ ጅቡቲ ወየመን እብ በር ወበሐር ልተላሌቱ ለሀላ። እት ኤረትርያ ዓም ዕልብ ናይላ እብ ኮሮና ቫይረስ ለትጸበጠው መዋጥኒን አስክላ 143 ባጽሕ ሀላ። 39 ምን እሎም እበ ለገአት እግሎም መራዐየት ሕክምና እንደ ሐየው ምን እስብዳልየት እት ልትፋነው፣ 104 ህዬ እት እስብዳልያት ክምሰል ልትረከቦ ተአመረ። እት አቅሊም ዐንሰባ ዲበ ለሐልፈት ሰነት 28 ሚልዮን ናቅፋ ሰዳይት ዓኢላት ሹሀዳእ ክምሰል ደፈዐት ተአመረ። እብ አሳስ ሐብሬ ፈርዕ ውዛረት ዐመል ወደማነት እጅትማዕየት፣ ለደፍዕየት እት ስዕ ሙዴርያት እግላ ለህለየ ዓኢላት እብ ሕሳብ 500 ናቅፋ እት ክል ወርሕ ለትደፈዐት ተ። እምበል እሊመ፣ እተ ለሐልፈ ሐምስ ወርሕ ናይ ዮም ዓመት በህለት ሰነት 2020፣ እት ቀበት ዐድ ወካርጅ ለነብሮ ሕሱራም ምዋጥኒን እበ ለነስአወ ምስዳር ረዓዮት ዓኢላት ሹሀዳ ዝያድ 1,004,000 ናቅፋ ክምሰል ደፈዐው ለሐብሬ እብ ተውሳክ ትወዴሕ። ረፍዕ ዓኢላት ሹሀዳ እግል ሕኩመት ሌጣ ለልትሐደግ ጋር ሰበት ኢኮን፣ እግል ዓኢላት ሹሀዳእ ለረፍዖ ጀሀት በርክቶ ክም ህለው ለሐበረ ፈርዕ ውዛረት ዐመል ወደማነት እጅትማዕየት፣ እሊ ምን ደሚር ወጠንየት ለትበገሳ ፍዕል ኬር ኩሉ እግል ልተብዖ አትፋቀዳ። ሕኩመት ኤርትርያ እት ክል ወርሕ ዲብ ክል ሸሂድ 500 ናቅፋ ሰዳይት እግል ተህብ ምን አንበተት፣ እታ ለሐልፈ 15 ሰነት ሌጠ ሐድ 5 ቢልዮን ናቅፋ ክምሰል ደፍዐት ስጅል ውዛረት ዐመል ወደማነት እጅትማዕየት ወዴሕ። እት መዲነት አፍዐበት ለሸቁ ሸቃለ አፍረዐት ውዛራት ወብዕዳት መአሰሳት ሕኩመት ለአትፋገረው 12,000 ናቅፋ እብ ግሩሽ እግል ሰማን ሬፍዓይ ለአለበን ሕጉዛት ዓኢላት ሹሀዳእ እግል ልትሀየብ ክምሰልቱ ተሐበረ። እሊ ዲብ ሰለስ ክፋል እብ 4,000 ናቅፋ ለልትሀየብ ግሩሽ፣ አስክላ ለአወላይ ክፋል ዲብ ፍዕል ክም ወዕላ ለተርፈ ህዬ፣ እብላ ገበይ እላ እግል ልትሀየብ ክምሰልቱ ምን መመቅርሐት ናይላ በርናምጅ ሻብ አሕመድ እብር ሸርሐ። እምበል እሊ፣ እግለ ዓኢላት ዲብ ብንየት ወአስነዮት አብያት ወብዕድ ለተአትሐዘ ሰዳይት ዲብ ቀረቦት ወዲብ ስድየቶም ለትበገሰ በርናምጅ ክም ሀላ ለሸርሐ ሻብ አሕመድ፣ ዲባ ለመጽእ እግል ብዕዳት ዓኢላት ሹሀዳእ ሕድ ለትሸብህ ሰዳይት ክምሰል ትገብእመ ሐበረ። ሙዲር ሙዴርየት አፍዐበት አሰይድ አሕመድ መሐመድ ኑር ረጀብ እተ ለሀበየ ሐብሬ፣ እግላ እብ ሸቃለ ሕኩመት ለትነሰአት ምስዳር ሐቆ ለሐመዳ፣ ለሰዳይት ዲብ አምዕል ዝክረት ሹሀዳእ እባ ዎሮት እንክር፣ ዲብ ወክድ ጋብሆት ኮቪድ 19 ህዬ እባ ብዕድ እንክር ሰበት ገብአ ህሌት፣ ተርጀመት ዐባይ ወአህምየት ክምሰል በ አብርሀ። እት ሙዴርየት ሐልሐል እት ዮም 16 ጁን ለዘልመት ሀዛይፍ ወበረድ ለትሓበረ እታ ዝላም ድቅብት፣ ዲብ መባኒ ወአዝርዕት ደማር ክምሰል አጅሬት ወኪል ኤሪና ምና ሙዴርየት ሐበረ። እበ ብቆት ጠቢዐት፣ ስዕ አብያት ሰከን ዲብ ለህግግ፣ ዚንጎታት ናይ መአንብታይት መድረሰት ሸሂድ ዐብደላ ዲጎል ህዬ ትገልጸጸ። እምበል እሊመ፣ 10 ሄክታር ማሼላ ወ2 ሄክታር ሐምለ እብ በረድ ዲብ ልትደመር፣ ዲብ ዕጨይ አራንሺ፣ ትፋሕ፣ ለይሙን፣ ማንጉስ፣ ገሌ መደረት እጅሪት ህሌት። መስኡል መክተብ ሐርስ ለሙዴርየት አሰይድ ወልደንኪኤል ብርሃነ እታ ለሀበየ ሐብሬ፣ እት ክል ሰነት እላ ለትመስል ብቆት ክም ትትረአ ዲብ ሸርሕ፣ ዲብ መአንብታይት ቤት ምህሮ ሸሂድ ዐብደላ ዲጎል ለጀሬት መደረት ዮም ዓመት እግል ሳልስ ኢነታ ትሳድፍ ክምሰል ህሌት አከደ። እት ዮም 14 ጁን ዲብ ሙዴርየት አስማጥ እበ ለጀሬት እላ ለትመስል ብቆት ዝላም ዘሀይፍ፣ ዲብ መአንብታይት ወምግባይት ደረጀት መድረሰት ጃኒ ገሌ ደማር ክምሰል ጀራ እንደ ተአከረት ለበጽሐተነ ሐብሬ ተአፍህም። ሓይሳም መተቅብለትና ሐቆ እላ መትዓደይት አኽባር ካርጅ። ትርክ ምን ሰነት 2011 ዲብ ሊብያ ተአተላሌ ለህሌት ኢመስኩበት አምን ወዐስከርየት እግል አትሀድኦት፣ ምስል ኢጣልያ እንደ ገብአት ሕበር ክምሰል ትከድም ሸርሐት። ለደውለት እግል እለ ለሐበረት፣ ውዘራእ ካርጅየት ክልኢተን ለድወል ማለ 19 ጁን ሐቆላ ለወደው ህድግ ቱ። ትርክ ወኢጣልያ ቀድየት ሊብያ ሐል ሰላም እግል ትርከብ ገብእ ለሀለ ጅህድ ዲፕሎማሲ ገጽ ቀደም እግል ለአሳድር ክምሰል ልትሳደያመ ዲበ ህድግ ናየን ትፈሀመያ። እሊ ክእነ ዲብ እንቱ፣ እትሓድ ኤሮጳ ምን አስልሐት ሊብያ እግል ልትሐሸም እት በሐር ምግባይት ወድዩ ለሀለ ዐስከርያይ ዐመልያት እግል ስሉሓም ጀሀት ለለአረብሕ ክምሰልቱ ትርክ አትዐገበት። እብ ከሊፋ ሐፍተር ለልትቀወዶ ስሉሓም ጀሀት እግል ለትመነዓ ልትበህል ለሀለ አስልሐት ለሐጉሉ ክም ይሀለው ቱ ለልትሐበር። ጄሽ ሕኩመት ሊብያ እብ ሰዳይት ትርክ ቅብላት መትቃወመት ጀሀት ወድዩ ለሀለ ሐርብ ሰኒ ለሄርር ክምሰል ሀለ፣ ምናተ እግላ መትቃወመት ጀሀት ሰዳየተን ቀድማ ለሀለያ ድወል ለተየልል ሰኒ ወአማን ኬልማሁ ክም ሀለያ ምን ቅሩብ ለመንጠቀት ለታብዖ መሐልሊን ለሐብሮ። መትአታታይ ዐስከርየት ካርጅ አግዳ ሰበብ ናይላ ዐስራይት ሰነቱ ዕዱይ ለሀላ መሻክል ሐርብ ሊብያ ክምሰልቱ ተቃሪር ወዴሕ። ቅብለት ኮርያ፣ ቅብላት ግብለት ኮርያ ለሀደፉ ናይ ደዓያት ውራቅ እግል ትንሸር ክምሰልቱ ሐዘረት። እላ ከጥወት ረድ ፍዕል ናይላ እብ ጀሀት ግብለት ኮርያ ለትነሰአት እላ ለትመስል ከጥወት ክምሰልታ ዔማታት አክባር መስኡሊን ቅብለት ኮርያ ምነ ሀበዎም ተ ሐብሬ እንዴ ትበገሰው ሸርሐው። ዕልብላ ልትነሸር ለሀለ አውራቅ ምና ናይ ግብለት ኮርያ ለበዝሕ ክምሰልቱ ለሸርሐት ቅብለት ኮርያ፣ እግል ክል ኸጥወት ግብለት ኮርያ ክእነ ለትመስል ረድ ፍዕል ክም ተህይብ ዲቡ ትእምርት ህሌት። እት ፍንገ ክልኢተን ድወል ሐዲስ መትዐካራር ዐስከርየት ልትረአ ዲበ ለሀለ እት ወክድ፣ ቅብለት ኮርያ አስክ ሕዱድ ዴሽ ዐረምርም እግል ትክሳእ ክምሰልቱ ቱ ተሐዝር ለጸንሐት። ምስል ግብለት ኮርያ ለዐለ እግላ ናይ ተለፉን ክጡጥ ለባተከት ቅብለት ኮርያ፣ እግል መክተብ ሕበር ክልኢተን ድወል ክምሰል ደመረቱ ተቃሪር ለአፍህም። እብሊ ህዬ ዲብ ሽብህ ጀዚረት ኮርያ ሐርብ ሐዲስ ለህንጦጠል ክም ሀላ መሐልሊን ሲያሰት ወድሖ። ምን ሰነት 2018 ገብእ ለጸንሐ ጅህድ ዲፕሎማሲ፣ ቀድየት ሽብህ ጀዚረት ኮርያ ክም ለአሸብሁ ቱ መስኢት ገብእ ቱ ለጸንሐ። እብ ሰበብ ኢመስኩበት አምን መጃል ዓፍየት አፍጋኒስታን እብ ክቡድ ድሙዕ ክምሰል ሀላ ተቃሪር ለደውለት ወዴሕ። ክም መጋድዕቱ ሄነ ሚልዮናት ውላድ አፍጋኒስታን እብ ሰበብ ሕዳን መሻቀይታት እት መሓግዝ ኩሩያም ክም ሀለው ለተቃሪር እብ ተውሳክ ለአፍህም። ሱለ ሐሽም ጣሊባን እበ ወድዩ ህጁማት ብዝሓት መአሰሳት ዓፍየት ሽቅለን እግል ለአትካርመ ክምሰል ጀበረያ ሰብ ሰልጠት አፍጋኒስታን ለሐብሮ። ሕኩመት አፍጋኒስታን ቅብላት ገሽለት ኮሮና ቫይረስ ትወዴ ለህሌት ጋብሆት እብ ሰበብ መሻክል አምን ክማ ልትሐዜ ተሄረረቱ ክም ይህሌት ወመጃል ዓፍየት ሌጣ እንዴ ገብእ መጃል ተዕሊምመ እብ ክቡድ እዙይ ክምሰል ሀላ ልትሀደግ። እት አፍጋኒስታን እት ሰነት 2001 ሐቆለ ለገብአ መትአታታይ ቅዋት ካርጅ ዲብ ሹን ለደውለት፣ ሓለት አምን አፍጋኒስታን እት ተህጎገ ክም መጸት፣ እብ ሰበቡ ሄነ እቅትሳድ ምን ገብእ ወብዕደት ብንየት ተሕትየት እት ለደህረት ደረጀታ ክምሰል ትከሬት ልትአመር። እለ አዝመት እብ ሰላም እግል ተዓርፍ ገብእ ለጸንሐ ናይ መንጠቀት ወእድንያይ ጸገም አስክላ ሐል እግል ለምጽእ ኢቀድራኒ። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።